መርሐባ ብኩም ሐይሳም ወሐይሳት መተቅብለትና፣ ሰላም እቸ ዲብ ቀድም እግል እላ ሰዓት እላ ዱሉይ ለሀላ አኽባር ቀበት ዐድ ወኻርጅ እግል አቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። ሰርገለ በራምጃት ዐማር እት ከረን። ህድግ እት በርናምጅ ዐማር ዲብ ጀርመን ገብአ። እት ሳዋ መሓደራት ዓፍየት ተሀየባ። ሩስያ ሐሸሞት ስያደት ሩስያ እግል ልትአከድ ላኬት። ዐላቀት ብሪጣንያ ወሆላንዳ ትጠወር ህሌት። ኮርያ ቴለል ህድግ ሰላም እግል ልተላሌ ቱ። ዲብ ተፋሲል አኽባር እግል ንትዓዴ፣ ለጅነት መዳፍዐት ወዐማር እት ሙዲርየት ከረን እት በርናምጅ ሽቁል ሰነት 2017 እቱ አሳስ እንዴ ወዴት፣ እት ሰነት 2018 እግል ልትሰርገል ስቱት ምነ ለሀላ በራምጃት ወአግቡይ ፈዓልየቱ ለከስስ ህድግ ሰርገለት። እታት ዮም 20 ፌብራይር እት መዲነት ከረን ለገብአ እጅትማዕ ደዓም እት ዐዶታት ፋፍዳ፣ ባምቢ፣ ጁፋ፣ ሐሸላ፣ ቲትሪ፣ ሰሜና፣ ካይቦሳ፣ ዴካ ወአፍ ሐሮም በራምጅ ተዕዲል አራዲ ክምሰል ሰርገላ ልትሸረሕ ዲብ ሀላ፣ መዓያ ለአሳሱ ነዳፈት ድዋር እግል ወሰዖት ህዬ፣ እብ መትዓዋን ውዛረት ዓፍየት፣ ሰብ ሽርከት ወሸዐብ ለልአትናይት ወራት ክምሰል ሰርገላ ትሸርሐ። እምበል እሊ፣ እት ደረጀት መዓያ ወመአሰሳት እት አድመኖት ነዳፈት ድዋር፣ ሽቅየት ወአስነዮት ጽርግያታት፣ መዲድ ዐነት ድርማይ፣ ምን ሕሊል ዐንሰበ እት ደረቅ ክምሰሉመ ወራታት ሕፍዘት ማይ ወትርበት ለሸምል ኬዋ ክምሰል ሰርገላ ትወድሐ። እብ አሳስ ተቅሪር እዳረት ሙዲርየት ከረን፣ እተይ ደራይብ አራዲ ሐርስ ወንዋይ፣ ሰንዱቅ ዐማር ማይ ክምሰሉመ ብዕድ ወራታት እተይ መዲነት እግል ዓብዮት እብ መትሐሳር ልትሸቀሉ ክምሰል ሀላ ተሐበረ። ሙዲር መዲነት ከረን አሰይድ ዘርእዝጊ ዳዊት አስመዐ ከሊመት፣ ለልሰተት በርናምጅ መዳፍዐት ዐማር እምበል መሻርከት መዓያ ወለከሰ ጀሃት እግል ልሰርገል ሰበት ኢቀድር፣ እት አትመቃርሖት ዝያድ ተርኪዝ ክምሰል ለአትሐዜ አትፋቀዳ። ኤሪትርያይ ወናይ ጀርመን ማሕበር ወጠንያይ ለጅነት ጀርመን ኤርትሮ እብ ጀህቱ፣ እት ሽኡን ወጠኒ ለረከዘ ናይ ህድግ በራምጅ ሰርገላ። እብ አሳስ ለምን አካን ለበጽሐነ ሐብሬ፣ ኤሪትርያይ ወናይ ጀርመን ማሕበር እት መዲነት ጊስ እተ ለወደዩ ናይ ሖለ እጅትማዕ፣ ረኢስ ለማሕበር ሚስተር ዲርክ ቮግልሰን እት ሰነት 2017 እበ ለትሰርገለ ወራታት ለትቀደመ ተቅሪር መትነዛም ማሕበር እት ወስዕ መጽእ ክምሰል ህለ ሐበረ። እት ሰፋረት ደውለት ኤሪትርያ እት ጀርመን መስኡል መዓያ ዲፕሎማስየት ወሚድያ ሰይድ ተክሉ ለባሲ እተ ለአስመዐ ከሊመት፣ እበ ማሕበር ልትሰርገል ለህለ ካድም ተአምርተ ምስንዮት ክምሰልቱ ዲብ ሸርሕ ለወራታት ዝያድ እግል ልተላለ መስኢት ክምሰል ገብእ እቱ ወድሐ። ኤሪትርያይ ወናይ ጀርመን ማሕበር እት ለትፈናተ መጃላት እበ ለከድሞ ኤሪትርይን ወአውላድ ጀርመን ሰብ ምህነት ለተአሰ ዲብ ገብእ ወራታት መዓያ ዲፕሎማስየት እት አደቀቦት ወናይ አማን ሱረት ኤሪትርያ እት ወድሖት ከድም። እምበል እሊ፣ ወጠንያይ ለጅነት ጀርመን እግል አንፋር መትነዛም ሸዕብ መዲነት ኮለን እት ሓድር ተየልል እቱ ለረከዘ ሰሚናር ወዴት። ሰክረተር ናይላ ወጠንያይ ለጅነት አሰይድ ሙሴ ፍሳየ እተ ለአስመዐ ከሊመት፣ ለሰሚናር አተላላይ ናይላ እት ኩሉ መዳይን ጀርመን ገብእ ለህላ አትመቃርሖት ድቅብት ወደማን ለበ ቅወት መዓያ እግል አከዶት ለአመመ በርናምጅ ክምሰል ትወድሐ። እተ ሰሚናር ፈሀም መሃም ወሸክል ወጠንያይ ለጅነት ዶር መህረጃን እት ሕፍዘት ዓዳት ወሰርገል በርናምጅ መዳፍዐት እተ ለልብል አርእስ ውራቅ ትቀደመ። እት ሳዋ ፈሀም ዓፍየት ወእዳረት ሙረቢን፣ ደረሰ ወሙደርሲን እግል ወቀሎት ለአመመ ተእሂል እብ መድረሰት ዋርሳይ ይከአሎ ወመርከዝ ተእሂል ክድመት ወጠን ትነዘመ። እተ ምን ዮም 15 አስክ 17 ፌብራይር ለትነዘመት መሓደራት፣ ዓፍየት እበ ከስስ ሕማም ጥጋዕ ፈድል ፈዛዐት ሙጅተማዕ እት ለዳህረት ደረጀት ክሩይ ምንመ ሀላ፣ 67 ምን ምእት ምን ሸዐብ ኤሪትርያ እት ጥጋዕ ለቡ ድዋራት ሰበት ነብር፣ ለሕማም እግል ኢልትገስ ወለርኩብ ለህለ ዐውቴታት እግል ልትሐፈዝ፣ አድመኖት ነዳፈት ድዋር ወመትሐሳር ዛይድ እግል ልትሀየቡ፣ ለአሙስያት እት መዓሉ እግል ልውዓል፣ እብ ሰብ ምህነት ዓፍየት ለትትሀየብ መሓደራት፣ ጎማት ወአድውየት ህዬኒ እብ ፍዕል እግል ልትሸቄ እቡ አትፋቀደው። ለበዝሐ ሕማማት ምን ዐደም ነዳፈት ድዋር ወገሮብ ሰበት መጽኢ፣ መዓያ ለአሳሰ ነዳፈት ድዋር ዝያድ እግል ልትከደም እሉ ክምሰልቡ ለአትፋቀደው ለሰብ ምህነት፣ ለእብ ጅማዕ ለልዐደ ሕማማት እግል ራቀቦት ሸባባት ድጉጋም እግል ልግብኦ፣ ወእብ ሰበብ ደውረት ሸህርየት ለሀላ ፈሀም ድሁር እት ረአስ አዋልድ አንሳት ሳድፍ ለዐላ ጨቅጥ ወመደረቱ እግል ሸንኮት ጀድ ሕበር ክምሰል ለአትሐዘ ወደሐው። እዳረት እበ ከስሴ መታክል እግል ባልሖት ለሰዴ አብሳር አግቡይ ማርሒት ፍንቲት እት ፍንገ ስርጉላም ወኢስርጉላም ራትዕ ወዋድሕ አህዳፍ መሰል ሰኒ ግብአት ሆታይ ፍክር አስበቆት ክምሰልሁመ ፈታ ወዕሽረት ወብዕድ አርእስ እቱ ተውዲሕ ፋይሕ ክምሰል ተሀየበ ወኪል ኤሪና ሐበራ። ሙዲር መድረሰት ዋርሳይ ይከአሎ መምህር ቀሊት ግርማይ ወቃይድ መርከዝ ታይል ክድመት ወጠን ኮሎኔል ደበሳይ ግደ ኦሮት ካብ ጃቶም እተ ለአስመዐዋ ከሊማት ለደርስ እት ሰፋየት ወሰርገል በርናምጅ ዶር ዐቢ ክምሰልቡ ዲብ ሸርሖ እት ሙስተቅበል ሕድ ለሸብህ ታሂል እብ ክል ደረጀቱ እግል ልትነዘም ትፋነው። ፈርዕ ውዛረት ሐርስ እቅሊም ግብለት ዓፍየት ንዋይ እግል አድመኖት እት ሙዴርያት ጸሮና ምን 23 ፌብራይር እግል ክልኤ ሳምን ለአተላለ ፊራሮ ፍድኢት ሰርገላ። መመቅርሓይ ሕክምና ንዋይ እተ ለሙዴርየት ሻብ መብራህቱ መዝገቡ እግል ኤሪና እተ ለሀበየ ሐብሬ፣ እበ እግል ሐርስቶት ቅሩብ ለሀላ መራክዝ ለትሰርገላ በራምጅ ሐድ 4000 ረአስ ምን ንዋይ ፍድኢት ክምሰል ነስአው ሸርሐ። መዓውነት ሰብ ንዋይ እት ሰርገል ናይለ በርናምጅ ለሐመዳ ሻብ መብራህቱ፣ እብ ለትፈናተ አስባብ ከደማት ፍድኢት ለኢነስአ ንዋይ ምን ለህሌ እት መክተብ ሐርስ ናይለ ሙዴርየት እንደ መጸው ከደማት ፍድኢት እግል ለሆቦም ክምሰል ቀድሮ ሐበራ። መስኡል መክተብ ሐርስ እተ ሙዴርየት አሰይድ ሰለሞን መለስ እብ ተረቱ፣ ንዋይላ ሙዴርየት እግል ሕማማት መዓደይ ሕዱድ ቅሉዕ ክምሰልቱ ዲብ ሸርሕ፣ ሐረስቶት ዲብ ለትፈናተ አውካድ ለትሰርገላ ፊራሮ እብ ዋጅብ እግል ልትነፈዖ እቡ ለተአፈሪ ሓለት ረአው ምን ገብእ ሄኒ ምን ጽባብሕ መክተብ ውዛረት ሐርስ እግል ሐብሮ ትፋና። መሕበር ወጠን ምስኩናም ፍክር ወዐቦት ኤርትርያ እት ሙዴርየት ፈሮ እግል ሬፍዐት ለምስኩናም አጀኒት ለእግሉ ልተለው ለቦም አው ለእግሉ እግል ልተለው ለቦም አግቡይ ለከስስ ተእሂል ነዘመ። ለምን ዮም 12 እስክ 18 ፌብራይር እት ሽብህ መዲነት ፈሮ ለተሀየበ ተእሂል ዋልዴን እት ማርዒት ናይለ አጀኒት እት ፈሀም ለረከዘት መርዓየት እግል ሊደው ለትሰዴተ። መስኡል ከደማት እጅትማዕየት እተ ሙዴርየት አሰይድ ዘርእዝግነ ማርያም እተ ለአስመዐ ከሊመት፣ አህምየት ናይለ ተእሂል እት ሸርሕ እት ድዋራት ረዪም እግለ ልትረከቦ ሕድ ለሸብህ መሻክል ለቦም አጀኒት እት ወግም ለአቴት እብ ዋስዕ እግል ልተላሌ ትፋና። እሊ ክእነ ዲብ ሀላ፣ እብ ደረጀት ሙዴርየት ፈርዕ መሕበር ምስኩናም ፍክር ወዐቦት ክምሰል ተአሰሰ እተ መናሰበት ትሸርሐ። ሐይሳም መተቅብለትና ወላ መትዓደይት አኽባር ካርጅ። እት ቀድየት ሱርያ መትአታታይ ወዱ ለህለው ክሎም ናይ ካርጅ ቅዋት ብዓመት ለመትአታታይ ዐስከርየት ዱቅሪ ወዱ ለህለው ወይነ እብ ፍንቱይ ስያደት ሱርያ እግል ሐሸሞት ወምስል ሕኩመት ሱርያ ህድግ ዱቅሪ እግል ሊደው ሕኩመት ሩስያ ትላኬት። ወዚር ካርጅየት ሩስያ ሰርጌ ላቭሮቭ ዲብ ለሀበዩ ሸርሕ ሰሕፊ፣ እት ሱርያ ሱዱፍ ለጸንሐ ወእት ሙስተቅበል እግል ልሳድፍ ለቀድር ነዓር ሕሉል እግል ልርከብ ክሎም ጀሃት ስያደት አራዲ ሱርያ ምን ለሐሽመ ክምሰል ተሐበረ። ሩስያ እሊ ሸርሕ ታይብ ለህሌት፣ እት እቅሊም ዓፍሪን ናይ ሱርያ እት ረአስላ ልትሐረኮ ቅዋት መዓረደት ኩርድስታን ዱቅሪ ፊራሮ ዐስከርየት ትወዴ ለህሌት ትርክ፣ እት መጦርላ ስሉሓም ለተሓበረት ለገአት ትግባእ ጀሀት ክምሰል አባይ እንደ ሐስበቱ፣ እት ሀድፍ ክምሰል ተአትዩ እት ለሸርሐት እቱ ወቅት ቱ። እተ ሳብዓይ ሰነቱ እድውር ለህላ ነዓር ሱርያ፣ እት መጦር ጄሽ ሕኩመት ሱርያ እንዳ ገብአው ናድሎ ለጸንሐው ሚሊሻታት እትሊ ወቅት እሊ፣ እግላ እት እቅሊም ዐፍሪን ድድ ጄሽ ቱርክ ለልትሓረቦ ለህለው ስሉሓም ቅዋት ኩርድስታን እግል ትስዴ እተ መንጠቀት ክምሰል ልትፈረሮ ዋድየት ክም ህሌት ልትሸረሕ። ምን ሐርስ እሊ ለእት መንጠቀት ዐፍሪን ክሉቅ ለህላ ነዓር እት ሸፍ ዋስዕ ፍንገ ጄሽ ሕኩመት ሱርያ ወቱርክ እግል ልትዓደ ክምሰል ቀድር መተቅብለት ናይለ ድዋር ፈርሀቶም ሸርሖ ህለው። ረኢሰት ውዘራእ ብሪጣንያ ቴሬዛ ሜይ ናይ ሆላንድ ተንጃሃ ማርክ ሩቴ እት ዮም 21 ፌብራይር እት መዲነት ለንደን እንደ ትከበተት ሀድገት ምስሉ። ክልኢቶም ለሜርሐት እት ቀድየት በርናምጅ ፈጊር ብሪጣንያ ምን እትሓድ ኤውሮጳ ወናይ ሙስተቅበል ዕላቀት ክልኢተን ለድወል እቱ እንደ ረከዘው ክምሰል ሀድገውመ ተአመረ። ረኢስ ውዘራእ ሆላንድ ማርክ ሩቴ ብሪጣንያ ምነ እትሓድ ሐቆላ ፈግረት ሰብ ሽርከተ ላተን ድወል ወናይ ትጃረት መሳኒታ እግል ትወድሕ ክምሰል ወጅብ ትላካ። ብሪጣንያ ምን ወርሕ ጃንዋሪ ሰነት 2019 ምን እትሓድ ኤውሮጳ እግል ትፍገር ለበርናምጅ ክልኤ ናይ መዓደይ ሰነት እግል ልንሳእ ክምሰል ቀድር ልትሸረሕ ሀላ። ብሪጣንያ ምን ዐድውየት እትሓድ ኤውሮጳ ሐቆላ ፈግረት እተ ዐድ ሸቁ ለህለው መዋጥኒን አዕዳእ ድወል እትሓድ ኤውሮጳ ሽቁሎም ክምሰል በዲሮም እግል ለአተላሉ ለመንዖም ክምሰል ኢሀላ ለትሸረሕ። አዕዳእ ድወል እትሓድ ኤውሮጳ ላኪን እተ ቀድየት ለበንተ ፈርሀት ዲብ ሸርሐ ጸንሐተን። ቅብለት ኮርያ መሻክል ሽበ ጀዚረት ኮርያ እበ ለከስስ ህድግ ውቁል ልኡክ እት ግብለት ኮርያ እግል ትንደእ ክምሰል ተሐበረት። ለእት ዮም 25 ፌብራይር እንደ አንበታ እግል ሰለስ አምዕል እት ግብለት ኮርያ ለጸንሕ ልኡክ ምስል ረኢስ ናይለ ዐድ ሙን ጃኢን ወብዕዳም ሰብ ሰልጠት ህድግ እግል ሊደ ክምሰል ቱ ትሸርሐ። ቅብለት ኮርያ እትሊ ወርሕ ሌጠ ክልኤ ዶል ውቁላም ለአይክ እት ግብለት ኮርያ ክምሰል ነደትመ ሐበረው። ተቃሪር ለመናሰበት መሻክል ሽብህ ጀዚረት ኮርያ እብ ሰላም እግል ለአክትም ተረት ዛይደት እግል ለአግደ ክምሰል ቀድርመ ወግም ሀላ። እሊ ክእነ እት ሀላ ቅብለት ኮርያ ወአሜሪካ እግለ እት ሽብህ ጀዚረት ኮርያ ክሉቅ ለሀላ ተየልል ሰላም እንደ ትነፈዐ ህድግ ዱቅሪ እግል ሊደያ ቻይና እት ዮም 22 ፌብራይር ሊካ ቅድምት ህሌት። እሊ እት ፍንገለ ክልኤ ኮርያ ለገብእ ህድግ ዲፕሎማስየት እግል ህድግ አሜሪካ ወቅብለት ኮርያ አርደት ውጢት ካልቅ ክምሰል ሀላ ወዚረት ካርጅየት ቻይና እብ ተውሳክ ሕብርት ህሌት። እሊ እት መደት ጅግረ ኦሎምፒክ ሐጋይ ገብእ ለህላ ህድግ ዲፕሎማስየት መሻክል ሽብህ ጀዚረት ኮርያ እብ ሰላም እግል ለአክትም ለሔሰት ፍገሪት እግል ልትረከብ ምኑ ክምሰል ቀድር ልትሸረሕ ሀላ። ሩስያ ወሰርቢያ ዕላቀት ዲፕሎማስየት እግል ልጠውራ አተፈቀያ። ለእትፋቅ እት ሰርቢያ ናይ ክልኤ አምዕል ዝያረት ረስምየት ለወዳ ወዚር ካርጅየት ሩስያ ሰርጌይ ላቭሮቭ እት ዮም 21 ፌብራይር ምስል ረኢስ ናይለ ዐድ አሌክሳንደር ቫቺች እተ ለወደዩ ህድግ ቱ። ክልኢቶም ለዐዶታት ቀድየት ዩክሬን ወአግቡይ ባልሖተ እበ ለከስስመ ክምሰል ሀድገው እሙር ሀላ። መሻክል ዩክሬን እብ ገበይ ሰላም ሕሉል እግል ልትባሰር እግሉ ክምሰል ልትጻገም ለሐበረ ረኢስ አሌክሳንደር፣ ዐዱ እግል እብ ድወል ምውዳቅ ጸሓይ እት ረአስ ሩስያ ቅሩር ለሀለ መነዕ ክምሰል ኢተአይዱመ አፍሀማ። ሩስያ ወድወል ምውዳቅ ጸሓይ እብ ቀድየት ዩክሬን ፍንጌር ክሉቅ እተን ክምሰል ዐለ ለልትአመር ቱ። ሒሳም መተቅብለትና እግል ለሰዓት ለዱሪ ዐለ አክባር ዲብላ አትማም ህሌና።